သာလီစွာပါ။ DMG အပတ်စဉ် သတင်းရုပ်သံထုတ်လွှင့်မှု အစီအစဉ်ကနေ ကြိုဆိုပါရေ။ ရခိုင်ပြည်အတွင်းမှာ ဖြစ်ပျက်နေ အဖြစ်အပျက်တိနဲ့ တိုင်းရင်းသားလူမျိုးစုတို့၏ အသံကို DMG သတင်းဌာနကနေ ရခိုင်ဘာသာစကားနဲ့ ထင်ဟပ်တင်ဆက်ပေးထားစွာလေး ဖြစ်ပါရေ။ အေတပတ် တင်ဆက်ပေးလောက်ဖို့ သတင်းတိကတော့ခါ AA ထိန်းချုပ်ဒေသတိမှာ လွတ်လပ်စွာ ဆေးဝါးကုသခွင့် ရရှိနေရလို့ ဝန်ထမ်းတိက ပြောပါရေ။ ရခိုင်တောင်ပိုင်းက ဒေသခံတိ ခရီးသွားထောက်ခံစာ ယူရေအခါမှာ အခက်အခဲတိ ဟိနေကတ်တေလို့ ပြောပါရေ။ အင်္ဂလိပ်ခေတ်လက်ကျန် ကျောက်ဖြူရေနံအကြောင်းကိုလည်း တင်ဆက်ပေးလောက်ဖို့ ဖြစ်ပါရေ။ AA ထိန်းချုပ်ဒေသတိမှာ လွတ်လပ်စွာ ဆေးဝါးကုသခွင့် ရရှိနေရလို့ ဝန်ထမ်းတိက ပြောပါရေ။ အရင်အစိုးရခေတ်အဆက်ဆက်က ရခိုင်ဒေသနေ မွတ်စလင်တိရေ တရွာနဲ့တရွာ၊ တမြို့နဲ့တမြို့ကို ခရီးသွားလာခွင့် ကန့်သတ်ခံခါရလို့ အခြေခံလူ့အခွင့်အရေးတိ ဆုံးရှုံးခါခဲ့ရပါရေ။ ယင်းထဲက အရေးကြီးဆုံးအချက်ဖြစ်တဲ့ ကျန်းမာရေးစောင့်ရှောက်မှုအပိုင်းမှာ ဆေးရုံဆေးခန်းတိထဲမှာ တန်းတူဆေးဝါးကုသခွင့် မရခဲ့ဘဲနဲ့ ခွဲခြားဆက်ဆံခံခါခဲ့ရစွာပါ။ ဒီကနေ့မှာတော့ခါ အာရက္ခတပ်တော် ထိန်းချုပ်ထားတဲ့ နယ်မြေတိမှာ လူမျိုးဘာသာမရွေး တန်းတူဆေးဝါးကုသခွင့် ရနေခဲ့ရလို့ မွတ်စလင်အသိုင်းအဝိုင်းက ပြောဆိုခဲ့ပါရေ။ အရင်ထက်စာရင်တော့ အခုတော့ ပို့ဆောင်စားဆင်မှုတော့ ကောင်းပါတယ်။ သူတတ်နိုင်သမျှတော့ အဆင်ပြေအောင်တော့ သူက ကုသမှုပေးပါတယ်။ မရရင်လည်း ဖာကပဲ ကူညီပေးပါမယ်။ ရခိုင်ပြည်အတွင်းက ကျောက်တော်၊ မြောက်ဦး၊ မင်းပြား၊ မြေပုံ၊ ပေါက်တော၊ ရမ်းဗြဲနဲ့ ဘူးသီးတောင်၊ ရသေ့တောင်၊ မောင်တော စတဲ့ AA ထိန်းချုပ်နယ်မြေဒေသတိမှာ မွတ်စလင်တိ သိန်းနဲ့ချီပြီးကေ နေခဲ့စွာပါ။ အရင်က ဆေးဝါးကုသခွင့်နဲ့ ပတ်သက်ပြီးကေ အခက်အခဲအများကြီး ဟိခါခဲ့ပြီးကေ အခုတော့ခါ လွတ်လွတ်လပ်လပ် လာပြီးကေ ဆေးဝါးကုသခွင့် ဟိနေရေပိုင် ဂရုစိုက်မှုတိလည်း ရနေရဖြစ်လို့ ညီအစ်ကိုမောင်နှမအသိုင်းအဝိုင်းတိပိုင် စိတ်မှာ ခံစားရရေလို့ မြောက်ဦးမြို့နယ်က မွတ်စလင် ဦးမောင်လှကျော်က ပြောပါရေ။ အရင်ကျကေ ကျွန်တော်မှာ မြောက်ဦးဖြစ်ဖြစ်၊ စစ်တွေဖြစ်ဖြစ်၊ အဲ့လို ဆေးကုသဖို့လာရကေ ကျွန်တော်မှာ နေပြီးကေ ညာ တပ်မထိမှာ နေပြီးကေ ကောင်းကောင်း ပေးဆောင်ရစွာတိ ရှိပါရေ။ ဒီအားလုံး သူက နေပြီးကေ ပုံစံလေးနဲ့ ယူလို့လာရဖို့လေ၊ ပုံစံလေးနဲ့ ယူလို့က အားလုံး သူက မနိုင်။ မနိုင်ခါ နေပြီးကေ အချို့က ခိုးလို့လာရရေ ဆေးကုဖို့ဆို ရေဖိတတိ ရောတင်ပြရရေ ကျွန်တော်တို့မှာ တန်ကဲစတိ။ အချို့က နေပြီးကေ အရင်က နေပြီးကေ ထောင်နဲ့ချဆက်တော့မှ ရှိခါရ။ ညီမတန်ခါ ဖဲတန်ရကေလေတော့ ကျွန်တော်တို့မှာ နေပြီးကေ စိုးရိမ်စိတ် မရှိပါ။ အခုရှိမှ နေပြီးကေ ယင်းချောင်းတိအပြင် မတူညီတဲ့ အသိုင်းအဝိုင်းတိကြားမှာ လူမှုသဟဇာတနဲ့ အတူယှဉ်တွဲနေထိုင်ရေးကို နည်းလမ်းပေါင်းစုံနဲ့ အာရက္ခတပ်တော်က ကြိုးပမ်းလုပ်ဆောင်နေလို့ အပြုသဘောဆောင်တဲ့ ရလဒ်တိ အများကြီး ဟိလာရေလို့ မွတ်စလင်အသိုင်းအဝိုင်းက ပြောဆိုခဲ့ပါရေ။ ကျောက်ဖြူတိုက်ပွဲကြောင့် စစ်ဘေးရှောင် 4 သောင်းကျော်အထိ တိုးလာနေပါရေ။ RPG မသုံးသင့်တော့ဘူး ရောက်နေ။ ရှေ့မှာ ငါတို့အဖွဲ့တွေ ရှိတယ်။ စစ်ကောင်စီနဲ့ အာရက္ခတပ်တော်တို့ကြား တိုက်ပွဲပြင်းထန်နေတဲ့ ရခိုင်ပြည် ကျောက်ဖြူမြို့နယ်အတွင်းမှာ စစ်ဘေးရှောင်ဦးရေ 4 သောင်းကျော်အထိ တိုးလာနေတယ်လို့ ကူညီဆောင်ရွက်နေတဲ့ လူတိပါးက သိရပါရေ။ ကျောက်ဖြူမှာ ပြီးခဲ့တဲ့ ဧပြီလကစလို့ စစ်ဘေးရှောင် 2 သောင်းကျော် ဟိရာကနေ နေ့စဉ်နဲ့အမျှ တိုက်ပွဲတိနဲ့တတူ စစ်ကောင်စီ၏ လက်နက်ကြီး လေကြောင်းတိုက်ခိုက်မှုတိကြောင့် စစ်ဘေးရှောင် 2 သောင်းကျော် ထပ်တိုးလာစွာလေး ဖြစ်ပါရေ။ စစ်ဘေးရှောင်လာတဲ့ လူတိထဲမှာ မအူတော၊ ဝတော၊ လက်ခမော်၊ မလကျွန်း စတဲ့ ကျေးရွာ 10 ကျော်က ဒေသခံတိ ဖြစ်ပနာ နေထိုင်စားသောက်ရေး အရေးပေါ်အကူအညီ လိုအပ်နေပါရေ။ လက်ရှိ ကျောက်ဖြူမြို့နယ် စစ်ဘေးရှောင်အရေး ကူညီပေးနေတဲ့ ကော်မတီက တပတ်တကြိမ်နဲ့ အသုတ်လိုက်ခွဲလို့ စားနပ်ရိက္ခာတိ ထောက်ပံ့နေကေလည်း စစ်ဘေးရှောင်ဦးရေ များစွာကြောင့် လုံလောက်မှုမရှိ ဖြစ်နေလို့ သိရပါရေ။ စစ်ဘေးရှောင်တိကို ကူညီဆောင်ရွက်ပေးနေတဲ့ အရပ်ဘက်အဖွဲ့အစည်းတိအနေနဲ့လည်း ဆက်သွယ်ရေးလိုင်း အဆင်မပြေစွာကြောင့် အကူအညီတောင်းခံရာမှာ အခက်အခဲ ဟိနေတဲ့အတွက် စစ်ဘေးရှောင်တိမှာ ပိုလို့ အကျပ်အတည်း ကြုံနေကြရပါရေ။ ရခိုင်မှာ 2023 ခုနှစ် နိုဝင်ဘာလက စတင်ခဲ့တဲ့ တိုက်ပွဲတိကြောင့် စစ်ဘေးရှောင်ဦးရေ 7 သိန်းနီးပါးအထိ တိုးလာနေပြီးကေ စားဝတ်နေရေး၊ ကျန်းမာရေး စတဲ့ အခက်အခဲတိအပြင် လက်ရှိ ရေရှားပါးတဲ့ဒဏ်ကိုပါ ခံစားနေကြရပါရေ။ ရခိုင်တောင်ပိုင်းက ဒေသခံတိမှာ ခရီးသွားထောက်ခံစာ ယူရေအခါ အခက်အခဲတိ ဟိနေကတ်တေလို့ ပြောပါရေ။ အာရက္ခတပ်တော် AA ထိန်းချုပ်ထားတဲ့ ရခိုင်ပြည်က ကျောက်ဖြူ၊ ရမ်းဗြဲ၊ တောင်ကုတ်နဲ့ အမ်းမြို့နယ်က ဒေသခံတို့မှာ မြို့နယ်ဖြတ်ကျော် ခရီးဝေးသွားလာခွင့် ထောက်ခံစာကို ULA ထံက တောင်းခံရတဲ့အခါမှာ အခက်အခဲတိ ဟိနေကတ်တေလို့ စုံစမ်းသိရှိရပါရေ။ ယင်းမြို့နယ်တိက ဒေသခံတိအနေနဲ့ ရခိုင်ပြည်အနှံ့ မြို့နယ်ဖြတ်ကျော် ခရီးသွားလာဖို့အတွက် ULA AA က ထုတ်ပေးတဲ့ ခရီးသွားထောက်ခံစာ လိုအပ်ပနာ အခု ယင်းထောက်ခံစာ တောင်းစွာတိမှာ အလွယ်တကူ မရ ဖြစ်နေကတ်တေလို့ သိရပါရေ။ အမ်းနဲ့ တောင်ကုတ်မြို့နယ်တို့မှာ ပြည်မနဲ့ ဆက်စပ်နေပြီးကေ လက်ရှိ မကွေးနဲ့ ပဲခူးတိုင်း နယ်စပ်တလျှောက် စစ်ကောင်စီနဲ့ အာရက္ခတပ်တော် AA တို့ တိုက်ပွဲဖြစ်ပွားနေပါရေ။ ယင်းအပြင် မာန်အောင်နဲ့ ကျောက်ဖြူမြို့ကိုလည်း စစ်ကောင်စီက ထိန်းချုပ်ထားဆဲ ဖြစ်ပနန့် လက်ဟိမှာ ကျောက်ဖြူမှာလည်း တိုက်ပွဲတိ ပြင်းထန်နေပါရေ။ ယင်းအတွက်ကြောင့် စစ်ဘက်ဆိုင်ရာ လုံခြုံရေး အခြေအနေအရ ရခိုင်တောင်ပိုင်း မြို့နယ်တိမှာ ဟိရေ ကုန်းလမ်း ရေလမ်း တစ်လျှောက်မှာ အာရက္ခပြည်သူ့တော်လှန်ရေး အစိုးရက စစ်ဆေးရေးဂိတ်တိ ချထားပြီးကေ ခရီးလာ ထောက်ခံစာပါရေ လူတိကိုယ မြို့နယ် ဖြတ်ကျော်ခွင့် ပြုထားစွာလည်း ဖြစ်ပါရေ။ ခရီးလာရေ လူတိအနေနဲ့ ထောက်ခံစာ ယူရေနေရာမှာလည်း တစ်နေရာတည်း ယူလို့မရဘဲ အဆင့်ဆင့် ဖြတ်နေရရေအတွက်ကြောင့် အချိန်ကြန့်ကြာနေစွာနဲ့ ခရီးစရိတ် အများကြီး ကုန်ကျနေစွာလည်း ဖြစ်ပါရေ။ ယင်းအတွက်ကြောင့် ခရီးလာ ထောက်ခံစာကို ကျေးရွာကတစ်ဆင့် အုပ်စုအဆင့်တိနဲ့ အလွယ်တကူ ရအောင် စီစဉ်ပေးစေချင်ရေလို့ ဒေသခံတိက တောင်းဆိုနေခဲ့ပါရေ။ စစ်ကောင်စီ၏ လက်နက်ကြီး ပစ်ခတ်မှုကြောင့် စစ်တွေမြို့နယ်က ကျေးရွာတိမှာ ထိခိုက်ပျက်စီးမှုတိ ဟိနေပါရေ။ စစ်တွေ အခြေစိုက် စစ်ကောင်စီ တပ်ရင်းတိက လက်နက်ကြီး ဒရုန်းတိနဲ့ မကြာမကြာ ပစ်ခတ်တိုက်ခိုက်နေစွာကြောင့် စစ်တွေမြို့နယ်က ကျေးရွာတိက နေအိမ်တိ ထိခိုက်ပျက်စီးမှုတိ များပြားလာနေပါရေ။ ဝါဘိုကျေးရွာမှာဆိုကေ စစ်တွေမြို့ စစ်ကောင်စီ တပ်ရင်းတိက လက်နက်ကြီး လေကြောင်းအပါအဝင် ဒရုန်းတိနဲ့ ပစ်ခတ်စွာကြောင့် ဆေးရုံနဲ့ နေအိမ် 200 ကျော်တိ မီးလောင်ပျက်စီးခရလို့ ဒေသခံတိဘက်က သိရပါရေ။ စစ်တွေမြို့ မြောက်ဘက် 14 မိုင်အကွာမှာ ဟိရေ ဝါဘိုကျေးရွာမှာ အိမ်ခြေ 300 ကျော် ဟိပြီးကေ လူဦးရေ 1000 ကျော်နဲ့အတူ တိုက်နယ်ဆေးရုံ ဟိရေ ကျေးရွာတစ်ရွာ ဖြစ်ပါရေ။ ကျေးရွာသားတိဆိုလည်း အနီးပတ်ဝန်းကျင်မှာ တိုက်ပွဲဖြစ်ပွားမှုနဲ့တတူ စစ်ကောင်စီဘက်က လေကြောင်း လက်နက်ကြီး ပစ်ခတ်မှုတိကြောင့် 2024 နှစ်ကုန်ပိုင်းကစလို့ နေရပ်စွန့်ခွာ ထွက်ပြေးတိမ်းရှောင်နေကြရပါရေ။ စစ်တွေမြို့ အနီးနားက ကျေးရွာတိဖြစ်တဲ့ ဝါဘို၊ တောကန်၊ ကျားမသောက်၊ ကျောက်တန်းကြီး၊ မင်းလှ စတဲ့ ကျေးရွာတိကို စစ်တွေအခြေစိုက် စစ်ကောင်စီ တပ်ရင်းတိက လက်နက်ကြီး လေကြောင်းတိနဲ့ နေ့စဉ် ပစ်ခတ်နေစွာကြောင့် နေအိမ်တိ အားလုံးနီးပါး ပျက်စီးခရလို့ ရွာသားတိက ပြောခဲ့ပါရေ။ လက်ဟိမှာတော့ခါ စစ်တွေမြို့နယ်အတွင်း စစ်ကောင်စီနဲ့ အာရက္ခတပ်တော်တို့စွာ လက်နက်ကြီး နှစ်ဖက် အပြန်အလှန် ပစ်ခတ်မှုတိ ဟိနေပါရေ။ မြို့တွင်း အခြေအနေကတော့ကေ စစ်ကောင်စီက စစ်တွေမြို့ ပတ်ပတ်လည်ကို ခြံစည်းရိုး ကာရံပနန့် လုံခြုံရေး တိုးမြှင့်ထားပါရေ။ အင်္ဂလိပ်ခေတ်လက်ကျန် ကျောက်ဖြူရေနံအကြောင်းကိုလည်း တင်ဆက်ပေးလောက်ဖို့ ဖြစ်ပါရေ။ ကျောက်ဖြူဆိုစွာနဲ့ ရတနာနဲ့ သဘာဝဓာတ်ငွေ့တိ တရုတ်စီမံကိန်းတိ အများအပြားကို ဗြိမာန် မြင်ခဲ့ဖူးစွာပါ။ ယကလည်း ယင်းဒေသထဲမှာ ခေတ်အဆက်ဆက်ကပင် တစ်ပိုင်းတစ်နည်း လုပ်ကွက်တိနဲ့ ရတနာ ထုတ်ယူစွာတိလည်း ဟိနေသင့်ပါရေ။ ယင်းအထဲမှာ ဗြိတိသျှလက်ထက်က အင်္ဂလိပ်တိ တူးဖော်ခခဲ့တဲ့ ရတနာတွင်းတချို့စွာ မပျက်စီးဘဲ ထောင်ရွာစွာ ဟိနေသင့်ပါရေ။ ယင်းနေရာကတော့ခါ ကျောက်ဖြူမြို့ကနေ 15 မိုင်လောက်အကွာမှာ ဟိရေ ရတနာတောင် ဆိုရေ ကျေးရွာမှာပါ။ နည်းပညာတိ မပါဘဲ လူလုပ်အားနဲ့ တူးဖော်ခခဲ့တဲ့ အင်္ဂလိပ်ခေတ်ကျန် ရတနာတွင်းတိစွာ လက်ဟိအချိန်ထိ ရတနာတိ ထွက်ဟိနေသင့်ပါရေ။ ကျောက်ဖြူဒေသက ခေတ်သစ်ရတနာတွင်းတိစွာ ပုံမှန်အားဖြင့် ဆယ်စုနှစ်တစ်ခုလောက်ဆိုကေ ကျင်းထဲမှာ မြေကြီးပိတ်စွာ၊ ကျင်းပြိုစွာ၊ ရတနာမထွက်စွာ စတဲ့ အကြောင်းရင်းတိကြောင့် ပျက်စီးလတတ်ကေလည်း ယင်းရတနာတွင်းတိကတော့ခါ များများစားစား မဟုတ်ကေလည်း အခုချိန်ထိ ထွက်နေသင့်ရေလို့ သိရပါရေ။ တွင်းနည်းစွာက 224 တောင်။ ဒီကစွာ ရဲဘော်လေးဆီမှာ နဖူးရတယ်။ ဖူးတာလေ ဒီဘက် ဝုန်းဝုန်းဖူးတာလေ။ ဒီဘက် တရမ်းမှာ။ ရတနာတောင်ကျေးရွာအနီးမှာ အင်္ဂလိပ်တိ တူးဖော်ခရေ ရတနာတွင်း ခြောက်တွင်းလောက် ဟိပြီးကေ ယင်းတွင်းတိကို လွန်ခဲ့တဲ့ နှစ် 30 လောက်ကပင် ကျေးရွာသားတိ၏ ဘုံသဘောတူမှုနဲ့ ပုဂ္ဂလိကပိုင် ရောင်းချခစွာ ဖြစ်တဲ့အတွက်နဲ့ ဒေသခံတချို့က ပိုင်ဆိုင်ထားခဲ့စွာလည်း ဖြစ်ပါရေ။ ရတနာတွင်း ခြောက်တွင်းထဲက လေးတွင်းစွာ ပြီးခဲ့တဲ့ 2010 ခုနှစ်ကပင် ရတနာမထွက်ရ ဖြစ်လို့ ပျက်စီးလခကေလည်း ကျန်နှစ်တွင်းကတော့ခါ တွင်းတစ်တွင်းကနေ တစ်ရက်ကို ပျမ်းမျှ ရတနာဆီ 1 လီတာနှုန်းနဲ့ ရက်ပေါင်း 20 လောက်မှာ တစ်ကြိမ် ခပ်ယူရဟိနေစွာလည်း ဖြစ်ပါရေ။ ကျောက်ဖြူမြို့နယ်မှာ လက်ဟိ ရတနာ 1 လီတာကို ဖဲသာ 7000 ကျော် ဟိပြီးကေ ရတနာတွင်းတစ်တွင်းက တစ်လမှာ ဖဲသာ 1 သိန်းခွဲအထက် ရဟိနေစွာလည်း ဖြစ်ပါရေ။ ဒေရတနာတွင်းတိ၏ သက်တမ်းကို အတိအကျ မသိရကေလည်း ကျောက်ဖြူမြို့ကို အင်္ဂလိပ်တိ မြို့တည်အုပ်ချုပ်ခရေ 1829 ခုနှစ်ကနေ 1886 ခုနှစ် ကာလတိမှာ တူးဖော်ခခဲ့စွာ ဖြစ်တဲ့အတွက်နဲ့ အနည်းဆုံး နှစ်ပေါင်း 150 လောက် ဟိရလို့ ဒေသခံတိက ခန့်မှန်းခဲ့ပါရေ။ မြန်မာနိုင်ငံ လွတ်လပ်ရေးရပြီးတဲ့နောက် ယင်းရတနာတွင်းတိစွာ ကျေးရွာဘုံအပိုင်အဖြစ် ကျန်ခကေလည်း 1990 ခုနှစ်ဝန်းကျင်လောက်မှာတော့ခါ ကျေးရွာ၏ ဖွံ့ဖြိုးရေးမှာ သုံးဖို့ဆိုပြီးကေ ပုဂ္ဂလိကပိုင် ရောင်းချခရေလို့ ကျေးရွာသားတိက ပြောဆိုခဲ့ပါရေ။ ရတယ်၊ ကျွန်တော်တို့ အမြတ်မာတခါ နှစ်တွင်းရှိရတယ်။ နောက်လေးတွင်းက အားလုံးပျက်စီးတဲ့ခါ ငါတို့က အဲ့ဒါလေးကနေပြီးတော့ ဒီမိမိရွာမှာနေပြီးတော့ ရန်ကလူကြီးက 30 လိုက် 30 လိုက် ကိုယ်လေးမစိုက်နိုင် မစိုက်နိုင်ခါ လိုအပ်တဲ့နေရာမှာ သုံးဖို့အတွက် တန်ရာတန်ရာကြီးနဲ့ လုပ်ပေးကြတယ်ပေါ့။ လဟိန်းကျာနေရေ ရနံတွင်းတိစွာ တွင်းတတွင်းကနေ တရက်ကို 1 လီတာနှုန်း ထွက်ဟိန်းနေစွာ ဖြစ်ကေလေ့ 2006 ခုနှစ် မတိုင်ခင်အထိတို့ခါ တွင်းတတွင်းကနေ အနည်းဆုံး 10 လီတာအထိ ထွက်ဟိန်းခရေလို့လေ့ ကျေးရွာသားတိက ပြောဆိုခဲ့ပါရေ။ နှစ်တိကြာလာစွာနဲ့အမျှ ရနံထွက်ဟိန်းမှု နည်းပါးခကေလေ့ အင်္ဂလိပ်ခေတ်ကာလတုန်းက တူးဖော်ခရေ ဒေရနံတွင်းတိစွာ ကျောက်ဖြူဒေသအတွက် သမိုင်းမှတ်တမ်းအဖြစ် ကျန်ဟိန်းနေဖို့ရာလေ့ ဖြစ်ပါရေ။ အေတပတ် အကျွန်ုပ်ရို့ DMG သတင်းဌာနက တင်ဆက်တေ ရုပ်သံအစီအစဉ်စွာ ဒေနာ်မှာပဲ ပြီးဆုံးပါပြန်။ ကြည့်ရှုအားပေးခခဲ့တေ မိတ်ဖက်ပရိသူအပေါင်းရို့ကိုလည်း ကျေးဇူးအထူးတင်ဟိန်းပါရေ။ နောက်အပတ်တိမှာလည်း စိတ်ဝင်စားဖို့ကောင်းရေ သတင်းတိနဲ့တတူ ဒေအစီအစဉ်မှာ ပြန်လည်ဆုံတွေ့ခဲ့ပါမယ်။